ວັດລາວ, ຜູ້ຈັດຕັ້ງ ແລະ ນຳພາທຸກໄຊຊະນະຂອງການປະຕິວັດລາວໝັ້ນຍືນ. ພວກນີ້ອາການໜັກ ຕ້ອງເອົາໄປບຳບັດ. ພວກນີ້ຄັ້ງ ຄັ້ງລະບອບຄອມມິວນິດໃນ ສປປ ລາວ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ. ຢູ່ກັບຜົມເທບໂຢກຄັບ ພີ່ນ້ອງທາງເມືອງໄທ. ຕອນນີ້ກະປະມານ 6 ໂມງເຊົ້າ. ທັກທາຍພີ່ນ້ອງຝັ່ງໄທ ຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມານຳເດີຄັບ ທ່ານໃດທີ່ເຂົ້າມາເບິ່ງຍ້ອນຫຼັງ. ມື້ນີ້ຄັບພີ່ນ້ອງຄັບ ຊິມາເວົ້າເຖິງບຸນວັນຊາດທີ 2 ທັນວາ ຜ່ານໄປໃນ ສປປ ລາວ ຄົບຮອບ 50 ປີທີ່ລາວສະຖາປະນາເປັນປະເທດ ຫຼັງຈາກທີ່ລົ້ມລ້າງສະຖາບັນກະສັດ ລົ້ມລ້າງລະບອບເສລີໃນ ສປປ ລາວ ກ້າວເຂົ້າສູ່ລະບອບຄອມມິວນິດ. ສະເຫຼີມສະຫຼອງວັນຊາດໄປຄັບພີ່ນ້ອງຄັບ ກໍຈະມີກຸ່ມທີ່ຄັ້ງລະບອບຄອມມິວນິດ ຢ່າງທີ່ຜົມເປີດໄປນີ້ແຫຼະ. ລອງຟັງໃໝ່ອີກຄັ້ງໜຶ່ງນະ. ພັກປະຊາຊົນປະຕິວັດລາວ, ຜູ້ຈັດຕັ້ງ ແລະ ນຳພາທຸກໄຊຊະນະຂອງການປະຕິວັດລາວໝັ້ນຍືນ. ນີ້ແຫຼະຄັບພີ່ນ້ອງ ພັກປະຊາຊົນປະຕິວັດລາວ ຫຼືວ່າພັກຄອມມິວນິດລາວ ຜູ້ຈັດຕັ້ງ ແລະ ນຳພາທຸກໄຊຊະນະຂອງການປະຕິວັດ ປະມານວ່າຍ້ອງພັກຄອມມິວນິດ ໄອ້ຜູ້ທີ່ຊະນະ ຖ້າປຽບທຽບເປັນພາສາໄທນີ້ ຄືຜູ້ທີ່ຊະນະ 10 ທິດ ຄືເກັ່ງທຸກຢ່າງນະຄັບ. ແລ້ວກໍມີລຸງອີກຄົນໜຶ່ງ ລຸງຄົນນີ້ກະສຽນໃນ ສປປ ລາວ. ວັນຊາດ 2 ທັນວາ ໝັ້ນຍືນເນາະພໍ່. ຫຼໍ່ຫຼາຍ ຫຼໍ່ຫຼາຍຊຸດນີ້ ຄົບຮອບ 50 ປີເນາະ. ພໍ່ເປັນທະຫານບໍ່? ກະຊວງ. ໂອ້ ຢູ່ກະຊວງພຸ້ນ. ກໍຢູ່ນຳກະຊວງ. ຢູ່ກະຊວງໃດພໍ່? ກະຊວງໃດ? ກະຊວງ. ບໍ່? ໂອ້ ບໍ່ໄດ້ບຳນານຕິນີ້? ບໍ່ໄດ້ກິນເງິນຊ້າງເລີຍຂ້ອຍ. ໂອ້ ໄດ້ ຂ້ອຍໄປເກັບເຈົ້າເມືອງເຈົ້າແຂວງ. ໂອ້ ໄດ້ຄ່າພັກບ້ານ. ໂດຍ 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 ໂດຍ. ນີ້ລະຄັບພີ່ນ້ອງ ນີ້ຄື ນີ້ກະກະສຽນເດ້ນີ້ ອັນນີ້ອະດີດຮ່ວມການປະຕິວັດຍຶດອຳນາດ ສະມາຊິກຂອງກຸ່ມຄອມມິວນິດ ເຂົ້າສູ່ການລົ້ມລ້າງສະຖາບັນກະສັດໃນປະເທດລາວສະໄໝນັ້ນ. ເຂົາເຈົ້າກໍມີຄວາມພາກພູມໃຈ 50 ປີ ພັກຄອມມິວນິດລາວສາມາດເອົາຊະນະລະບົບການປົກຄອງເກົ່າໃນປະເທດລາວ ລະບອບສັກດີນາ ເອົາຊະນະໄດ້ກໍແບບພູມໃຈ ທັງໆທີ່ວ່າເຮືອນຊິຢູ່ນີ້ກໍຈົນຊິບໍ່ມີແລ້ວນະຄັບ ກາງເກງສົ້ງຊິໃສ່ນີ້ກໍຊິບໍ່ມີແລ້ວເດ້ ເຂົ້າຊິກິນກໍຈັກມີຈັກບໍ່ນະຄັບ. ເຂົາພາກພູມໃຈທີ່ຜູ້ນຳສູງສຸດຂອງລາວ ກໍຄືປະທານາທິບໍດີລາວນະຄັບ ທອງລຸນ ສີສຸລິດ ໃນພາສາລາວເຂົາເອີ້ນວ່າປະທານປະເທດ ໄປເຢືອນເກົາຫຼີເໜືອ ເຂົາພາກພູມໃຈ. ອັນນີ້ຄືປະເທດລາວນີ້ມັນຕົກຢູ່ໃນ ເຂົາເອີ້ນວ່າຕົກຢູ່ໃນຄວາມສຸ່ມສ່ຽງ ທີ່ຈະເຮັດໃຫ້ຄົນລາວນີ້ທຸກຍາກລຳບາກໄປຫຼາຍກວ່າເດີມ. ຄືອີ່ຫຍັງ? ເພາະວ່າອີ່ຫຍັງ? ຢືນຂ້າງປະເທດທີ່ປະຊາຄົມໂລກຫຼາຍໆປະເທດເຂົາປະນາມ ຢ່າງເກົາຫຼີເໜືອ ປະເທດທີ່ຈະເລີນ ປະເທດທີ່ພັດທະນາ ເຂົາກໍໄມ່ຄ່ອຍຄົບກັບເກົາຫຼີເໜືອ ເຂົາກໍໄມ່ຄົບຫາສະມາຄົມ ເພາະເຂົາກົວໄງ ເຂົາກົວປະເທດອື່ນເນ່ຍຈະຕັດການຄ້າການລົງທຶນກັບປະເທດນັ້ນ ເຂົາຈະຄວ່ຳບາດນັ້ນນີ້. ແຕ່ວ່າຜູ້ນຳ ສປປ ລາວ ບໍ່ສົນນະຄັບ ທຳໃຫ້ລາວນີ້ຢູ່ໃນການສຸ່ມສ່ຽງ ຈະຖືກຄວ່ຳບາດເພີ່ມຂຶ້ນ. ຕອນນີ້ນະຄັບ ສປປ ລາວນະຄັບ ພີ່ນ້ອງຄັບ ຊ່ວງນີ້ກໍໄມ່ສາມາດເດີນທາງໄປສະຫະລັດອາເມລິກາໄດ້. ອັນນີ້ຂຶ້ນຢູ່ໃນລິສນະຄັບ. ເຫັນຄົນລາວຫຼາຍໆຄົນກໍບົ່ນກັນນະຄັບ ພີ່ນ້ອງ ບົ່ນກັນວ່າເດີນເລື່ອງໄປອາເມລິກາ ຊ່ວງນີ້ກໍລຳບາກ ເພາະວ່າມັນຕິດຢູ່ໃນລິສ. ອັນນີ້ຜົນມາຈາກໄຫນຮູ້ໄໝ? ກໍຜົນກໍມາຈາກຜູ້ນຳໄງ. ທ່າທີຂອງຜູ້ນຳ ບົດບາດຂອງຜູ້ນຳນີ້ມີຜົນຕໍ່ປະຊາຊົນຄົນໃນປະເທດນະ. ການຕັດສິນໃຈແຕ່ລະທີ ແຕ່ລະທີເນ່ຍ ມັນຕ້ອງຄຳນຶງເຖິງປະຊາຊົນ ວ່າປະຊາຊົນຄົນໃນປະເທດເນ່ຍ ຖ້າຈະເດີນໄປຂ້າງໜ້າ ມັນຕ້ອງຄົບຫາສະມາຄົມກັບປະເທດໄຫນ ທີ່ເຂົາຈະເລີນ ເຂົາພັດທະນາເສດຖະກິດ ການສຶກສາ. ອັນນີ້ຄືຜູ້ນຳມັນຕ້ອງຄິດໄດ້ໃນແບບນີ້ ໄມ່ໃຊ່ເອະອະກໍຫາຄົບຫາສະມາຄົມກັບປະເທດທີ່ເປັນຄອມມິວນິດ ເພື່ອທີ່ຈະມາຕໍ່ຍອດ ຫຼືວ່າສືບທອດອຳນາດ ເພື່ອອຳນາດຕົວເອງ ໄມ່ໄດ້ເພື່ອປາກທ້ອງປະຊາຊົນຄົນໃນ ສປປ ລາວ ນະຄັບພີ່ນ້ອງ. ອີກ 50 ປີຂ້າງໜ້າ ກໍບໍ່ຮູ້ວ່າລາວຊິໄປໃນທິດທາງໃດ. ອັນນີ້ຍັງຄິດບໍ່ອອກນະ. ການທີ່ເກົາຫຼີເໜືອຈະໄດ້ຮັບການຍອມຮັບຈາກຫຼາຍປະເທດທົ່ວໂລກ ສ່ວນໃຫຍ່ນະ ມັນຍາກ ແທບຈະໄມ່ເຫັນ. ເພາະເກົາຫຼີໃຕ້ ຍີ່ປຸ່ນ ອາເມລິກາ ປະເທດອື່ນໆແຖວຢູໂຣບ ເຂົາກໍໄມ່ຄຸຍ ເຂົາກໍໄມ່ຄົບກັບເກົາຫຼີເໜືອ. ແຕ່ຜູ້ນຳລາວຍັງກ້າໄປເຢືອນເກົາຫຼີເໜືອ ກ້າໄປຈັບມື ກ້າໄປຖ່າຍຮູບ ໄປກອດ. ອັນນີ້ໄມ່ໄດ້ເພື່ອປະຊາຊົນນະ. ປະຊາຊົນຄົນລາວນີ້ຍິ່ງໜັກໄປກວ່າເດີມນະຄັບ. ກໍຢ່າງທີ່ຜົມບອກວ່າ 50 ປີເນ່ຍ ສຳລັບຜົມນະ ຜົມພາກພູມໃຈໃນຄວາມເປັນລາວ ແຕ່ຜົມໄມ່ເຄີຍພາກພູມໃຈໃນຄວາມເປັນຄອມມິວນິດລາວ. ແລ້ວທ່າທີຂອງຜູ້ນຳລາວນີ້ ຊິບຫາຍປະເທດລາວນະຄັບ. ມາດູນະຄັບ ມີຄອມເມັນນະຄັບ ຫຼັງຈາກທີ່ຜົມວິຈານວັນຊາດລາວນະຄັບ ດຽວຜົມຊິໃຫ້ເບິ່ງເດີ. ກໍຈະມີເຈົ້າໜ້າທີ່ລາວເຂົາເຂົ້າມາຄອມເມັນເຍອະມາກນະຄັບ ໃນເພຈຜົມເນ່ຍ ເພຈຜົມນະຄັບ ເຂົາເຂົ້າມາຄອມເມັນ ເຂົາບອກວ່າ ຫຼານ ອັນນີ້ເປັນເຈົ້າໜ້າທີ່ນະຄັບ ຫຼານມີເງິນຫຼາຍ ຝາກມາຊ່ອຍລັດຖະບານລາວພັດທະນາປະເທດແດ່ ຫຼານເອີຍ. ຖ້າບໍ່ມີເງິນຊ່ອຍ ບໍ່ຈຳເປັນຕ້ອງເວົ້າ ລາວກຳລັງພັດທະນາ. ເພິ່ນວ່າຕອນນີ້ລາວກຳລັງພັດທະນາ ໃຫ້ຂ້ອຍນີ້ໂອນເງິນໄປຊ່ອຍລັດຖະບານແດ່. ກູດ່າວິຈານບັກສອນໄຊຊຸມື້ຊຸມື້ ກູຊິເປັນບ້າຫຍັງໂອນເງິນໄປໃຫ້ມັນ ມຶງນີ້ກໍເປັນບ້າເນາະ. ແລ້ວກໍມີອີກຄອມເມັນໜຶ່ງ ອັນນີ້ກໍເປັນເຈົ້າໜ້າທີ່ເດ້ນີ້ ເພິ່ນວ່າ ຢ່າໃຫ້ກູເຫັນມຶງຢູ່ລາວເດີ ມຶງມີກາແດງແລ້ວ. ຄວາມໝາຍກໍຄື ຢ່າໃຫ້ເຈີມຶງທີ່ລາວນະ ຊື່ມຶງນີ້ຂຶ້ນແບັກລິດແລ້ວ. ຢ່າໃຫ້ເຈີທີ່ລາວ. ເອົາ ກູຈະໄປເຮັດຫຍັງ ສປປ ລາວ? ກູກໍຍັງເວົ້າຕະຫຼອດວ່າ ຄັນບັກສອນໄຊ ສີພັນດອນ ຜູ້ນຳລາວບໍ່ຕາຍ ບໍ່ເສຍຊີວິດ ກູຊິກັບໄປເຮັດຫຍັງປະເທດລາວ? ກູຊິກັບໄປເປັນຂີ້ຂ້າມັນ? ກູຊິກັບໄປຢູ່ໃຕ້ອຳນາດມັນ? ກູຊິກັບໄປເຮັດອີ່ຫຍັງ? ກູຢູ່ໃນປະເທດເສລີ ມີສິດທິເສລີພາບ ສາມາດວິພາກວິຈານໄດ້ freedom of speech ເວົ້າໄດ້ສູ່ຢ່າງ ມັນມີຄວາມສຸກແລ້ວສຳລັບຊີວິດກູ. ກູບໍ່ເຫັນມີຄວາມຈຳເປັນຈະຕ້ອງກັບໄປໃນ ສປປ ລາວ ກັບໄປຍົກມືໄຫວ້ໄອ້ພວກທີ່ລົ້ມເຈົ້າ ລົ້ມສະຖາບັນກະສັດຕົວເອງນັ້ນແຫຼະຄັບ. ອັນນີ້ຜົມບໍ່ພາກພູມໃຈນຳນະຄັບພີ່ນ້ອງ. ທ່ານໃດທີ່ເຂົ້າມາຕິດຕາມຮັບຊົມ ຝາກກົດແຊນຳເດີຄັບພີ່ນ້ອງຄັບ. ທັກທາຍກັນ. ສະຫວັດດີຄັບ. ສະບາຍດີ. ສະຫວັດດີຄັບ.